ሐፍና፣ አስክ ሳሕል ገነቴ። አላሊ አላሊና፣ ላሊና ላሊ ላሊ፣ እግርና ነሓፍና፣ ሕጊ ሳሕል ገነቴ። ሳሕል ሳሕል። ሕጊዩ ገለብ ዐለን እግል ሰውረታ። ሳሕል ሳሕል። እግል ተአትሐዜናቱ ዝያረታ። ሳሕል ሳሕል። ሕጌ ወገለብ ዐለት እግል ሰውረታ። ሳሕል ሳሕል። እግል ተአትሐዜናቱ ዝያረታ። ሳሕል ሳሕል። ሕጌ ወገለብ ዐለት እግል ሰውረታ። ሳሕል ሳሕል። እግል ተአትሐዜናቱ ዝያረታ። ሳሕል ሳሕል። ሕጌ ወገለብ ዐለት እግል ሰውረታ። ሳሕል ሳሕል። እግል ተአትሐዜናቱ ዝያረታ። ሳሕል ሳሕል። ሕጌ ወገለብ ዐለት እግል ሰውረታ። ሳሕል ሳሕል። እግል ተአትሐዜናቱ ዝያረታ። ሳሕል ሳሕል። ሕጌ ወገለብ ዐለት እግል ሰውረታ። ሳሕል ሳሕል። እግል ተአትሐዜናቱ ዝያረታ። ሳሕል ሳሕል። ሕጌ ወገለብ ዐለት እግል ሰውረታ። ሳሕል ሳሕል። እግል ተአትሐዜናቱ ዝያረታ። ሳሕል ሳሕል። ሕጌ ወገለብ ዐለት እግል ሰውረታ። ሳሕል ሳሕል። እግል ተአትሐዜናቱ ዝያረታ። እለ ዮም፣ ክም ሸዐብ ወደውለት እንደ ገብአና ለዘተ ነአዳውር ለህሌነ ሕርየት ለዳፈዐ እተ ዐውል ቃሊ ወክቡድ ቱ። እለ ዐውል እሊ እተ መደት ለሀ ልዳፈዕ ዲብ ሀላ እክል ኢዐለ ምን እምብል እብሊ ለልትወሰፍ ኢኮን። እተ መደት ለሀ ሰውረት ዲብ ብዙሕ አካናት ምንመ ተአሰሰት፣ እግል ሓዚ ሕርየት ዲብ ለትፈናተ እንክራት ምንመ ፈንጠረት፣ ለሀደፍ ወለአካናት እግል ኢጹሮም ለቀድራ፣ እግል ምናድሊን እብ ዓመት ወእግል ሸዐብ ኤሪትርያ ህዬ እብ ፍንቲት ሳሕል ሌጣ ቱ። ሳሕል እብ መካሪታ፣ እብ ሸዕባ፣ እድብራ፣ እበና፣ ዕጫያ፣ መካሪት ምድራ፣ እብ ኩሉሃ እግል ሰውረት ኤሪትርያ ሕገ ወገለብ፣ ዐውተ ወሰርገል ዳይም እንደ ገብአት ለመርሐት እርደት ታ። ሳሕል እተ መደት ለሀ ክም መርከዝ ሰውረት፣ ክም አሳስየት ሕኩመት፣ ክም አሳስየት ንዛም፣ ክም መበግሰይት ኩሉ አሽያእ፣ ክም ክደማት እጅትማዕየት እንደ ገብአት እግል ሸዕብ ኤሪትርያ ሕገ ወገለብ ለገብአት እርደት ታ። ሳሕል አርደታ ወመካሪተ ሌጠ እንዴ ኢገብእ፣ ላመ ሸዕባ ሀደፍ ናይላ ዲቡ ለዐለው ምናድሊን አው ሀደፍ ናይለ ሰውረት እግል ሕርየት ክምሰልቱ ሰበት ፈሀማ፣ ዲብ ወክድ መስደድ ወመእከይ፣ ዲብ ወክድ ሰፍራ ወጽሚእ፣ ዲብ ወክድ ተዐብ ወኩሉ አከይ መንበረት መጦር ሰውረቱ እንደ ገብአ፣ እግል ሰውረቱ መጦር አዳሙ እንደ ወዳ ሕርየት ለአታምጽአ ወእግል ኤሪትርያ ሄኒ ትክ ለአበላ ሸዐብ ቱ። ሸዐብ ሳሕል ወአርደት ሳሕል ፈኮም ከፎ ልትፈደው ቤነ ምን ገብእ፣ ለፈኮም ብዙሕ ወለ ኢልትፈደ ገብአ ምን ገብእ፣ ሽውየ ገሌ ምን ዐማር ገብአ እግሎም ምን ገብእ፣ አው ገሌ ናይ ዐማር ናይ ኤሪትርያ ረአው ምን ገብእ፣ ክም መበገሲ ወአስተንቡረት ሰውረት ሰበት ዐሎም፣ ሑዳይ ምን ፈኮም ለትፈደው ሸዐብ ቶም። እሊ ሸዐብ እሊ፣ ፈኩ ዲብ ምስተቅበል፣ አው እለ አርደት እላ ፈካ ዲብ ምስተቅበል፣ ሕርየት ወምስተቅበል ባርህ ኤሪትርያ ሌጣ ቱ። ሕርየት ወምስተቅበል ባርህ ኤሪትርያ ሄኒ፣ እብ ተንዚማ ወሸዐባ ወሕኩመታ ገጽ ቀደም ሌጣ ለአሳድር ሀላ። እሊ አሳድሮት ወሰላም ፈድል ወረሀየት ናይ ሸዐብ ኤሪትርያ ጋብአት ለህሌት ሄኒ፣ ለሰውረት ወለሸዐባ ዲብ ሳሕል ሌጣ ሰበት ተአሰሳ ቱ። ሸዐብ ሳሕል ወአርደት ሳሕል አልባቦም እንዴ ረአ እግሎም ወሀደፎም እግል ልብጽሖ እሊ ቱ ፈድል ሕርየት፣ ሰላም ወረሀየት ለአዳውሮ ህለው። ከሳሕል እግላ ሰውረት ክእነ ራፍዐት ሐቆ ዐለት፣ ወቃይ ሳሕል ከፎ ዐለ ገብእ? ሐቆ ሕርየት ሄኒ ፈክ ሳሕል ከፎ ሀለ ገብእ? እግል ዮመቴ ዲብ ተለቪዝዮን ኤሪትርያ ገሌ እግል ንትናወል ምኑ ቱ። ሙታብዐት በኪተት። ሳሕል። ሳሕል ዔማት ሰውረት ታ ዲብ መን እግል ነዐድላ? ሳሕል ኤማን ግድላ ተ ምስለ ሻንን አድብራ። ሸዐብየት ዲባ ቱ ዐቤት ወንኡሸ ዲበ ሸንገላ። ድፋዓትነ ዲብ ሳሕል እብ አባይ መአደድ ደቀላ። ሳሕል ዐሜካሊ ምድር ተ ወእግል ሰውረት ጀላላ። ነበርናሀ እብ ሐያት ቤረቅነ ዲበ ሰቀላ። ለማይት ቤት አማኑ ተ ገናይዝ ዲበ ትቀበራ። እግል ደሐን ነበርናሀ ዲብ ሓጋት ለአድብራ። እግል ሳትር ቱ ሐዝዋ ጋድፈት ኢኮን እግል በዐላ፣ ክል ደብረ ናዩ ቡ ሰዋትር ዲባ ቱ ትሳጠራ፣ ረሻሽ ምነ ዓለላ ወመድፍዕ ምነ ትዋገራ፣ ለአምዕላይት መዐሚዴ ለዕለል ዲባ ቱ ትፋገራ፣ ሳድስ ወራር ገርደዳ እብ ዋከቱ አክረራ። ኢትትሐልበብ ወአንባቱ ለቀብል ቀብል ታከላ፣ ግነሕ ሎሀ እልጌና ለወጠን ዲበ ትበርበራ፣ ምን አስራይ ዲብ ጋገት ለአቅዑስ ክምሰል ጃለላ፣ ምን ገንሐው ቅወቶም ናፍራይ ቃብል ቱ ተሐገላ፣ ወአፎ አምዕል ተሪበት ለሐጾም ዲቡ ትሰበራ፣ ዐገት መናያ ባለ ግሰት ምርቅጭ ገራ፣ አድብር ሳሕል ወሐውዬ ለዐይቡ ኢበልዓቡ ኢደአላ። ለግዳል አምዕል ግራት አርድ ኢኮን አሽፈራ፣ ፈልከት አባል ወናሮ ምፍግር ገሊል ምን ለዐላ፣ ምን ዐደዩ ዲብ ሕሳብ ዲዩሽ ለዲበ ተአገራ። ሳሕል ዔማት አማን ተ ምነ ገይስ ለጌሰ ወዲበ መጽእ ለአቅበላ፣ ዲብ ዐሾርም ለሖርም ማህየእ ዲብለ ምፍጋራ፣ ዲባ ትትሰለበ ለአስለሕ ለእርትርየ ሐረራ፣ ምህሮቱ ዲባ ትትበተከት እስትዕማር ለማለት ሐልሐላ። ግን ወሐሽክብ ሕርም ቀይሓት ውዒታሮ፣ ምገብእ ተሓኩነ እንቱም ዐልኩም ነባሮ፣ ደብር አቦት ወድህን ዐንበርበብ ወመሓዝ ዒዳሮ፣ እሊ ሰክባቱ ለአርድ ለጥያር ነብረ ወግሮ፣ ሳሕል ደብ ዐይቡ ኢደአላ ዲመ ዐለ ጸውሮ። ደብር ደንደን ወዐጋመት አይራድ ፈግሮ፣ ግልዕ ወቀብር አርዋም ለታሪክ ዲመ ዘክሮ፣ ተብሕ ለዓሉ ወተሓቱ ለሰውረት ዐለት ተሐድሮ፣ ለጥዕም ርኤነ ወመራር ለበዲር ዐልነ እንሰትሮ፣ ጀላብ እለ እርትርያቱ ለኩሉ ዐልነ እንክህሎ፣ ሳሕል ዐድ ለሐበናታ ለሕያይ እንደ አንበረት እግለ ሞተ ትቀብሮ። ሐቆ መጸ ለእያሙ ለአማን እግል ንትሃጌ፣ ሳሕል ዔጻት ሰውረት ታ ለረአስ ገብአት ወግርጌ፣ ለክሱሕ ዐለ ተጸሬ፣ ለሕሙም ዐለ ተነጌ፣ አምዕል ብጽዐ ወብቆት ደማን እናተ ወሕጌ፣ አምዕል ፈረሕ ወደሐን ዘገ እናተ ወድጌ፣ ለደብረ እንደ ንትሸፈል ዲብ ረሽመተ ንትገሴ፣ አባይነ እንደ ነትውዕል ምድር ጸብሕ ወመሴ። ሳሕል። ሳሕል እምተ ክምሰል ወላዲት ሐቅፈተነ ዲብ ነሐራ፣ አባይ ነብረ ገውዮ መወቅለ አድብራ፣ እብ ኤማን ወስቡት ወራራት ዲበ ሰበራ፣ አምዕል ክረ ከሬኮ፣ አምዕል ለዕለል ትፋገራ፣ አምዕል ለመድፍዕ ልትዋገር ወአምዕል ለጥያር ሆበላ፣ ዐላኬብ ወተክል ዶል ቅብላት ሕድ አስቀራ፣ ምን ሰልፉ ትፈርሀዮም አባይ ልቡ ተሀበራ። ቀብሩ ገብአት ዐዶና ለክምትዋይ ተሃረራ፣ ቀብር ወአት ወእልጌና እብለ ክልኦት ግርግራ፣ ዔለ ጸዕደ ወዐራታት ዲብ ጥሩቅሩቅ ምፍጋራ፣ እመህሚመ ወእልጌና ለጋባት ዲበ ጸርጸራ፣ ለጋብአት ኖሱቱ ደለያ ከእብ ከሬሩ አንረራ። አፎ አምዕል ደንቦቤት እግል ልክረፍ ምን ግራ፣ እግለ ኩሉ ልሽህዳ ክምሰል እንሳቱ ተሓሰላ፣ ባይሖት ከሬት ክሩያ ወከረጅ ምነ አስአራ፣ ምን ድራሩ ዲብ ጸብሑ ካልእ ፈጡር ተአፍጠራ። ጸገም ሳሕል ክእናቱ ለወቃይ ለእቡ ተአመራ፣ ስቡት ሳሕል ግንብያይቱ ለእርትርየ ሐረራ፣ ኤማን ሳሕል ዐደልዋይቱ ለቦሸት ዐባይ ፈንጠራ፣ ምርወት አድብር ሳሕል ቱ ዐውተ ለአዘት በሸራ፣ ለረቢ ኤማን ለህበዩዲ ጸገም ሳሕል ቱ ወአሰአላ። እንደ እብ ካስ እግል እትሃጌ ናቅፈ እግል አቅብላ፣ ለሳብተት ምንለ መዳይን ናቅፈ ዲብ መን ዐዱላ፣ ሳሕል ናቅፋተ ጀላላ ለምን ክል እኪት ካውላ፣ ሳሕል ናቅፋተ ኤማነ ለዲብ ክል ዕርገ ሰቁላ፣ ናቅፈ ገለብ ዐገባተ ለእብ መዓርር ካቱራ፣ ናቅፈ ሼከ ሐመልማል እግል ዕፈ ጋዙላ፣ ናቅፈ ገለብ ምሔርበተ ለከሌብ ሐጺን ሐጹራ፣ ናቅፈ እግል ኢትግሄ እብ ዓጭሞታት ካውላ፣ እምበል ልሶት ነመስል ለሕብራብ ተናን በደላ፣ እግል ናቅፈ እምብሩድ ድወል እበ አሰአላ። ሳሕል። ሳሕል እብ ደብራት ወሐሌና ድፋዕ ጋብእ ሰዋትር፣ እብ ጋድመ ምን ነሐሌ ለዓረት ብሩር መሓድር፣ እብ መሓዛት ሀዳግና ዕጨይ ላምዐ ከድር፣ እብ አወድግ ንትሃጌ ለሕፈር ጋብእ መሳጥር፣ ለሀይ ከለሀይ ኢሐልፍቱ ለመስዋት ጻብጥ መካትር፣ ለዕጨይ ምን ነሐምድ ብሩድ እናቱ ሐን ዕዝል፣ ኢንትረሰዕቱ ለእበኑ ዶከት ለዲበ ነበሽል፣ እንዘክሮቱ ለከልዓ ድሩይ ለሕመት ኢለስትህል፣ ለስጋህ እንፈቅድ ዐንጎ ለጋብእ ጀለጅል፣ ቃባት እምብል ወበሃርም ወዶል ማዳዕ ሸብል። ሰበ ጸጋይቱ ለአርደት ጋሻይ ጸግብ ኢልብል፣ ላሊ ዲብለ ግዲደ ሐሊብ ደንክ ወእክል፣ ኩሉ እሊ ክም ተማ ለወሪድ ቃይሕ ለነፍር፣ ዲብ ጸጎት ምንዲ ነሐልዮ ሰበ እሙር ቱ ምን በዲር፣ ዲብ ሐጠር ምንዲ ነሐልዮ መን ሳውዮ ዲብ መሕልል፣ እግለ ኤማን ለህበዩ መን ቱ ዲብ ሳሕል መትዐድል፣ ክለ ዐይገት ወቀጣር ወምን ኬን ክልኤ ለሃጉር፣ ተክላይ ወግልቡብ ክልኤ ዕንተን ዲብ አብሑር፣ ሕነ እሊቱ እምቤላ ወንክረ ዲበ ለልአምር። ጸርነ ገድም ንትከምከም ዐድነ እግል ነዐምራ፣ ለምድር ሐቆ ትፈረጃ ወሞዳይ ሐቆ ተሐረራ፣ ሐቆ ተመት ንዌትነ ወአዳም ሐቆ ተሓገራ፣ ሐቆ ቀስነ ለሃባት ወአሽዋክ ሐቆ ትፋገራ፣ ምን ውላዳቱ ኢጠምዐት ሳሕል ኩሉ ዕማራ፣ ምን ውላዳቱ ኢጠምዐት ሳሕል ኩሉ ዕማራ። ቀብር አባይ ወዛሊ ኢትትሐለል ወኢትትሐጎ ግድለ ሀይት ካሪ፣ ኢትትሐለል ወኢትትሐጎ ግድለ ሀይት ካሪ። ሳሕል አርድ ምሕርበት ቀብር አባይ ወዛሊ፣ ኢትትሐለል ወኢትትሐጎ ግድለ ሀይት ካሪ፣ ኢትትሐለል ወኢትትሐጎ ግድለ ሀይት ካሪ። ሳትር ወገላብ ሸባብ ዕዛል ገቢል ወሕጌ፣ እብ ዓጭምት ናይ አባይ ወአጽዋሩ ትሰርጌ፣ እንደ ሻምም ተከሪ ወእንደ ትቀብር ተሓጌ፣ አፍ ወረክበ ከረጃ ወሀየት ዲበ ትላጌ። ኢትሕለፉ ስኦላ ናቅፋ ተወለት ብግራ፣ አፍዐበቶ ዐሸርም ሻባይ መንደር ወአዝሀራ፣ ከፎ ገብአ ደባባት ወገናይዝ ኢትቀበራ፣ ቀብር ክሰት ልትሃጌ በአሾት ሐደ ሰአራ። ሳሕል አርድ ምሕርበት ቀብር አባይ ወዛሊ፣ ኢትትሐለል ወኢትትሐጎ ግድለ ሀይት ካሪ፣ ኢትትሐለል ወኢትትሐጎ ግድለ ሀይት ካሪ። እግል አይኖታት ወወጣን ቀብር ወአቶ አስራይ፣ ማህሚ መጋድም አታን ማርሰ ግልቡብ ወታክላይ፣ ዘማቸው ዝባጣ ዶልማ ደለት ከምላይ፣ እታ በሐር ከመመው ዕቅቦም ኢረክበት ምክራይ። ሳሕል ቀብር አባይታ አዜመ እንደ አግማ፣ ዲብ ዐቤ ሰውረትና ዔጻታታ ወእማ፣ ናውያም ሕና ምን በዲር እብ ደምነ ግንሐሽማ፣ ደርጊ በዲር ጻብራቱ ወአዜመ ኢልሓክማ። ሳሕል ጠዕመት ቤለ ስሜቲ። ሳሕል አርድ ምሕርበት ቀብር አባይ ወዛሊ፣ ኢትትሐለል ወኢትትሐጎ ግድለ ሀይት ካሪ፣ ኢትትሐለል ወኢትትሐጎ ግድለ ሀይት ካሪ። እሊ እግሉ ታብዑ ለጸንሐኩም ሳሕል ቀደም ሕርየት ቱ ለዐላ። ዲብ ቀደም ሳሕል ቀደም ሕርየት ሚ ክምሰል ዐለት ሄኒ እብ ፍዕል ለትርእዎ ሀላ፣ ሰበት ሹሩካም እት ዐልኩም ወነዘርመ እትሊ ወክድ እሊ እብ ተለቪዝዮን ለትርእዎ ወለታብዑ ለዐልኩም ቱ። ሳሕል መንዘል ሕሩብ ቱ ለዐለት። እትሊ ወክድ እሊ ሄኒ ቅብለት ምፍጋር ጻሕል ሚ ትመስል ህሌት ገብእ? እትለን 34 ሰነት አይ ሄራር ሄረረት? ሐቴ በሐቴ እግል ንታብዕ ቱ። ቅብለት ሳሕል እምብል ዲ ህሌነ፣ እግል ዮም ለእንታብዖ ግዝግዛ፣ ቅላመት፣ ፈልከት፣ አፍዐበት፣ ቃምጬዋ፣ ክምሰልሁመ ዐገት፣ ግራት፣ ማሂመት ወቅሮራ ዲብ 34 ሰነት ሚ ባጽሓት ሀለያ? እብ ሕበር ንታብዖ። ደውለት ኤሪትርያ፣ ምስል ኩሉ ለወዴቶ ክቡድ ንዳል ወመሪር ንዳል፣ ሕርየት ክምሰል መጽአትመ ብዙሕ መታክል ሳደፈያ። ህተ ላኪን፣ እሊ መታክል እሊ ኢኮን፣ መታክል ናይ እስትዕማርመ ከህለት። እትሊ ወክድ እሊ፣ ሐቆ ሕርየት፣ ሸዐብ እት ሐተ አካን አው ምግባያት አካናት እንደ ከምከመ፣ አሳሲ ክደማት እጅትማዕየት ክምሰል ወዴት ወክምሰል ረክብ ሸቄት። እሊ፣ እግለ ንእሱ ርእየት ዋድሐት ወምስተቅበል ባሪህ ለወዴሕ ቱ። ዲብ ምግብ ለዐለየ ዐዶታት፣ ምን አድብር ወብዕድ መሻትት እት ሐተ አካን እንዴ ጀመዐያ፣ ለልትወጀድ እግለን ክደማት እጅትማዕየት በህለት አሳሲ ለልትበህል ዓፍየት ወተዕሊም፣ ማይ ወእሉ መስል እንዴ ከምከመ፣ ክም አስተንቡረት ለገብእ ክደማት እጅትማዕየት አሰሰት። ህቱ ሌጠ እንዴ ገብእ፣ ሸዐብ ምስለ በዲር ለዐለዩ ከርከር፣ እት እግሉብ ወአድብር ገይሶ ለዐለ መጋይስ፣ አዱግ ወእንሰ እንዴ አባረ ምኑ እብ ዐረብያት እግል ሊጊስ እስትስማራ አው ክስአት ረስማላ፣ ኩሉ ዲብ ክደማት እጅትማዕየት እብ ፍንቲት ህኒ ዲብ አግቡይ ወዴቶ። ሳሕል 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 ሰፍለልና፣ ዕዛል ለዐለት እግል ሰውረትና፣ ተሃይሞት ለሰዴተና፣ ሕነ ናያ ወህተ ናይና፣ ሻመ ሳሕል ስካብ ከሌና። ታሪክ ግዝግዛ ቀደም ሕርየት ዲብሊ ለዐለ አሳስ ናዩ እብ አባይ ፋርሰከ ዐለ። ሐቆ ፋርሰ ሰቡ ፋሕ እንደ ቤለ አስክ ናቅፋ ባጽሕ እቡ ላጅእ ነብር ዐለ። ሐቆ ሕርየት ላኪን ምን 92 እግል ልትአከብ አንበተ። እግል ልትጃመዕ እትለ ቆጋይ ትበህል ማእከል እለ ናይ ግዝግዘ፣ ከባቢ ግዝግዘ፣ 10 ዐድ ለጻብጠት እለ ከባቢ ግዝግዘ። ዲብሊ እግል ልትአከብ አንበታ ወዲብሊ 93 እስትፍታእ ወዴነ፣ ዲብሊ ሪፈረንደም ወዴነ። ወምኑ ዲብ ንኡስ ዞባ አፍዐበት ዐለ ለዶለ። ንኡስ ዞባ አፍዐበት ወረዳ ለብከ ትበህል ዐለት እተ ወቅት። ወሐር ምን 97 ዲቡ ሐቆ እስትፍታእ ወዴነ ዲብሊ ሸዐብ ጃምዐ። አስክ 1998 ዲብ ሳሕል ዐለ። ንኡስ ዞባ አፍዐበት ነብር ዐለ። ወምን ሰነት 2000 ዲብ ንኡስ ዞባ ሐመልማሎ ዞባ ዐንሰበ ትቀየረት። ሳሕል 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 ሰፍለልና፣ ዕዛል ለዐለት እግል ሰውረትና፣ ተሃይሞት ለሰዴተና፣ ሕነ ናያ ወህተ ናይና፣ ሻመ ሳሕል ስካብ ከሌና። ተቅሪበን ዐደድ አርበዕ ዔለ ለገብእ ሐፍረው ግነ። ሕኩመት ብዞሕ ይሀመለተነ። ሐፍረት ግነ ላኪን ኩሉ ጨይዋ ገብአ። ጨይዋ ሐቆ ገብአ እትሊ ዲጋ ግኒደ እግልኩም ቤለውነ ወዲጌታይ ንኡሽ ወደውነ ዲብሊ ለዐል እሊ ምን መስሐሊት እንሰር ትከረዩ ዲቡ። እብ ሽውየ አካነ ዔለ ሐፈርነ ዲበ ዔለ ለሀ ዲበ ሸበህ ለማይ ክም ልትቀየር ገብአ። ሐቆሀ ሐቆ ዞበ ዐንሰበ ዲብ ንኡስ ዞበ ሐመልማሎ ጋነ ሄኒ እግል ማይ እግል ልሽቀው ግነ ብዞሕ ያኒ ጠለባት አቅረብና ወብዞሕ ምስልና ለሕኩመት ባረከለ ፊሀ። እሊ ወዴት ምስልና ምስል ሽረካሀ እንዴ ትወዴት ምን መሓዝ ዐንሰበ 15 ኪሎ ሜትር እስክለ ማይ ሰሐበት ግነ። ሸዐብ እብ ጉልበቱ ምን ዐንሰበ እንዴ ጸብጠት እትለ አካን አምጸዩ ለሐፍሩ እግለ ትሁበ ናይለ ማይ። ወሕኩመት ምስለ ሽረካሀ ባስካት ወዴት ዲብ መስሐሊት ወምኑ እንዴ ጀርበበ ዲብ እለ ክም ሰተ ገብአ። እለ ናይለ ማይ ትመረ እትለ ዐድለ ለማይ ሰዐብት። እምበል ማይ ደለ ሐፈርከ እሉ ሓዝ ዲቡ ለህለ ማይ ጨይዋቱ ኩሉ። ኮሃ መዳርስ ወደውና ምን 1914 አንበተት መድረሰትነ። እስክ እለ ዮም ማሻአላህ ሰኒ ትደርስ ህሌት። ወሕኩመትመ ህዬ ይሀመለተነ በኔተ እግልነ። ወምኑ እንዴ ዐልነ ሄኒ ሕክምነ በርዱ ጠለባት ናይ ሕክምነ ወዴነ ሕክምነ ዲቡ መርከዝ ናይ ሕክምና ወደው እግልና አዜ። ሐቆ ሕርየት ለተአሰሰየ ዐዶታት ምን ባሕ ለትበገሰያ ሰበት ዐላ፣ እትሊ ወክድ እሊ ባጽሓቱ ለሀለያ፣ ምስላ ብዕድ ልትመጣወር ዲብ ሀላ፣ አውመ ምስላ ዲብ ኤሪትርያ ለሳደፋ ወመደት እስትዕማር ለዐላ ልትመጣወር እት ሀላ፣ ለሔሰት ምስዳር ገጽ ቀደምቱ እግል ልትበህል ቀድር። እግልሚ ምን ልትበህል፣ ምን ባሕ እንደ ትበገስካ፣ ክደማት እጅትማዕየት እንደ ወጀድካ፣ ሸዐብ ዲብ ሐቲ አካን እንደ ከምከምካ፣ መትነፈዓይ ክደማት እጅትማዕየት እግል ልግበእ እንደ ጀሀድካ፣ ክነ ወዲካ፣ ኦሮ ምስዳር አው ኦሮ ሰርገል ናይ ዐውቱ እግል ልትበህል ቀድር። ላሌና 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 ላሌ ላሌ እግርና ነሓፍና አስክ ሳሕል ክንእቴ። አላሌ አላሌና ላሌና ላሌ ላሌ እግርና ነሓፍና። ዕላመት ቀደም ሕርየት ጠብዓን እብ ሰበብ ናይ ዐዶ አዳም ከይደ ዐላን። ድሚ ዐዶ ሳክን ዐለ እርድ እብ ሰበብ ናዩ ወለአዳም ብለሐልፍ ዐለ ለሐሰብ ሎሀ ወብለ ድማነት ገረባ ሐልፍ ዐለ። ሐቆ ሕርየት ሰነት 1992 አዳም እግል ልእተ ዲበ አንበተ። ምነ ማሻአላህ እትብል አዳም በስ ለእትየ ለእትየ ገይስ ህሌት። ሐቆ አዳም አተ ላኪን ሰዐብ ናይ መረ ናይ ሕክምና መጽኤነ። አነስነ ምን ዐወለ ረዪም፣ ምን ሐምባር፣ ምን አስገደ፣ ምን ዐጋመ እብለ እድር ሀለ ምኑ። ዐመሲ እንዴ እንራፍዑ እንዴ እንገይስ እቡ ፍንጌ ፍንጌ መይት ዲብና። ምን ላካን ፈልከት እንወደን ፈልከት ዐለት ለሕክምና። ፍንጌ ፍንጌ ሲት ሐቴ ረቢ ፈርጃ ከትወልድ ወሐቴ ሄኑ እንዴ ተአባጽዕ ከመይት ዐለ። እዘ እባ ቅሩብ አዳም ሐቆ ጀምዐ ምን ሰነት 2010 ለገብእ ክእነ ሓላት መረ ሰዐብ ክም ወደየ ዲብነ። ለአዳም ኖሱ ኖሱ ምን ውድሕነ ምን ባስር ህሌነ እንቤ ወባሰርነ እለ ሕክምና እግለ ገለ ገለ ወዴነ እብ ናይ ኖስነ። ወእንደ ልብል፣ እንደ ልብል፣ እንደ ልብል፣ 2020 ምነ ሮስ ሐር በርዱ ታሪክ ተዓዋትና አብያት ወዴነ ወገሌ ሕክምና አምጻውና፣ አንፋር አምጻውና፣ ናይ ሐራሳት ለወልዶ ግና እሎም ምኖም አልሐምዱሊላህ ተክሬና፣ ተክሬ። ሳሕል፣ ሳሕል፣ ሳሕል ሰፍለልና፣ ዕዛል ለዐለት እግል ሰውረትና፣ ተሃይሞት ለሰዴተና፣ ሕነ ናያ ወህተ ናይና፣ ሻመ ሳሕል ስካብ ከሬና። ላሌና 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 ላሌ ላሌ እግርና ነሓፍና አስክ ሳሕል ክንእቴ። አላሌ አላሌና ላሌና ላሌ ላሌ እግርና ነሓፍና አቢ ሳሕል ክንእቴ። ሳሕል። ማሻአላህ፣ አላህ። ንትዐለም ህሌነ ምን ቅሬት ግን ንትዐለም ቲ ኢኮን ለቴነሁ ለእርድ ወተሐረረት ለእርደት። ተዕሊም እለ በመድረሰት እለ ዲበ ንትዐለም ህሌነ ወለዐለም ሀለ ጅኒት ማሻአላህ ለትዐለም ሀለ ሳዲስ ዐለመ ሀለው። ወአዳመ ሄነ ጅኒት እስክ መድረሰት በስ ለአተ ሌጠ ሀለ ንዋይ ለአውዕሉ ለዐለ አዝማ ምኑ እግልሚ ሐቴ የልብቱ ንዋይ ነትበለ። የአመሩ ወለሓለት በናዩ ንዋይ በዐል ንዋይ ክም ንዋይ ገብእ እንደ አመሩ በዳቱ። ንዋይ ክም እድንየ ሽውየ ትናፋዕ ብዲኮን ድራሰት ተዕሊም ቱ ለሀለ። ኩል ዶለቴ ሐተ ሓጀት እብ ዔንከ አው እብ ምስተቅበልከ አው እብ ርእየትከ ትርእየ ዲብ ህሌከ ቀላል ገብእ። እት ቀበተ እንደ እቴከ ሸቄሀ ወአግቡይ ስታተ ርኤከ ምን ገብእ ላኪን ለከብደት ተ። ክል ሓጀት ወጅዳ ዲብ ህሌከ ስታተ ለትፈግር እግለ ሜዛንየት ለትትቀኤ ዲበ ለሀበት ለትነስኦ ወክድ ሸቁል እብ ቀሊል ለልትቀየም ኢኮን። እሊ ክደማት ውጁድ ለሀላ ሐቆ ሕርየት ዲብ 34 ሰነት ሄኒ፣ እብ ዕን ሜዛንየት ርኤናሁ ምን ገብእ፣ ኤሪትርያ እብ መቅደረት ኖሰ አው መተንካብ እት ኖሰ እንዴ ወዴት፣ ምን ባሕ እንዴ ትበገሰት፣ እብ ሕኩመት ለገብአ ኖሱ፣ ብዕድ መሻረከት አው ምን ብዕድ እንዴ ትረመቅ ለወዴቶ ሰበት ቱ፣ አልሐምድላህ እንዴ ቤና፣ ገጽ ቀደም እግል ነአሳድር ወእግል ነሐምዶ ሀላ እግልና። እብላ ሓለት ናይ ፈልከት ሐቆ ትሰአሉኒ እግልዬ፣ በዲር ቀደም ሕርየት ለዐለት፣ እለ እርድ እሊ ኩሉ አባይቱ ለማልኩ ለዐለ። አባይ ማልኩ ዲብ ሀላ ኩሉ ንዋይ ከይዱ ዐለ ወአዳም ከይዱ ዐለ። እብላ አገላ ማዕናሃ እንደ ኢለአምር ነፈር እብላ ሐልፈ ምን ገብእ ለትሐረድ ዲቡ ዐለ። ፍዕለን እሊ መሓዝ እሊ ስረ አለቡ ልበሀል ወእብላ ደገለል ልበሀል። ሰውረነ እተ ወቀት ለሀይ ማዕናሀ ኖሰ እግላ ሽቅል ኖሰ ጻብጠቱ ሰበት ዐለት ወለ አባይ እክል ሕድ ሰበት ጽንዕቱ ዐለት። ላሊ እንደ መጽኡ እበ ከብዶም ሐልፈ ዐለው። ለልትወጀድ ሀለ ክደማት እጅትማዕየት ገሌነ መምክን እብ ቀሊል እንርእዮ። እብ ዕን ሜዛንየት ጅህድ ወሸቁል ልትርኤ ለሀለ ላኪን ለከብዳቱ። ክማ እት እዴከ ለሀላ ደሀብ ዳርጋ ጨረቅ ቱ ልትበሀል። እሊ ክደማት እጅትማዕየት እሊ መምክን ሕና ምስላ ብዕድ ድወል ነአጃግሮ ዲብ ህሌነ ሐቴ ይመስል እትና። ላኪን ኩሉ ወክድ ምንከ ለልትደሀር ወሳድፈከ ለዐላ ወምነ ለሐልፈ እንደ ደረስከ ገጽ ቀደም ጌስከ ምን ገብእ ለመጽእ ምስተቅበል እግል ትርሰም ለቀላቱ። እግልሚ ምን ልትበሀል፣ ኤሪትርያ ሳድፈ ለዐለ ተሐድያት ወሳድፈ ለዐለ ሕሩባት ወምናድሊን ለሓለፎ ከእለ ሕርየት ለመጽአት እቡ ዐውል ቃሊ እንደ ፈቀድና፣ እግላ ልትወጀድ ለሀለ ክደማት እጅትማዕየት አልሐምድላ እንደ ቤና፣ ገጽ ቀደም እግል ነአሳድር ወለተርፍ እስክ መጽአነ ሄኒ ሰብር እግል ኒዴ ሀለ እግልና። ግሩም። እትሊ ወቀት እሊ ማዕናሀ እግል ተዕሊም መድረሰት ማሻአላህ ኖስኩም እብ ዕንቱ ግትርእዋቱ መድረሰት ከም ፍትሕ ገብአት እግልና ወእንደርስ ህሌና ደራሰ መድረሰት ግሩም ህሌት። ላኪን ግሩም ህሌት ዲብላካ ንሳዕ እስክ አዘ ሳምናይቱ ለህሌት። ሕነ ለነሐዝዮ ለዐድ እሊ ዐቢ ሰበት ቱ፣ እላ ካልኣይት ደረጀት እግል ትትፈታሕ እግልና መረ ቀረድ ሀላ እግልና። እግልሚ ከማ እላ ቤላካ ስስ ቃርየት ህለያ፣ ለሐምስ ቃርየት ህለያ ባራ ኩለን መዳርስ ብተን። ወለ መዳርስ ናየን እስክ ሓምሳይ ቱ። አዘ ምን ሓምሳ እስክ ናቅፋ ሕለፎት በህላ። ሚ ገብአ ለእትሊ ለመጅተማዕ ጅና ምን ወስስ ሰነት ወድ 5 ሰነት ዲብ እንቱ ለእቴ። ሓምሳ ሐኮ አትማማ እብለ ናቅፋ ሕለፍ ከም በህላ ወክሱሰን አዋልድ አንሳት እግል ሕለፋ ኢቀድረያ። ሳሕል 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 ሰፍለልና፣ ዕዛል ለዐለት እግል ሰውረትና፣ ተሃይ ሞት ለሰዴተና፣ ሕነ ናያ ወህተ ናይና፣ ሻመ ሳሕል ስካብ ከሌና። ላሌና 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 ላሌ ላሌ እግርና ነሓፍና እስክ ሳሕል። أول مباشرة بعد التحرير الساعة 1 መድረሰት እብ ዴሽ ነደቀት እግለ ለዐድ እሊ። ሐቆሃመ ዲብ 93 ዐባይ መስተውሰፍ ትትረከብ ዲበ። ካልእ ዲብ ደረጀት ድራሰት ገብአት ምን ገብእ፣ ምን አወላይ እስክ ካልኣይ ደረጀት ለተደርስ መድረሰት ዐባይ ብዲበ። ካልእ ከማን ለምስለ መሳሐተ ሸዐብ ልግበእ ወምስለ ድሩርያት ለመናጥቅ እሊ ቀጣሪ ለትትረከብ ዲቡ መሳፈት ጀነ ወሰብዕ ሰነት መዕናሀ ዲብ መሳፈት 3 ኪሎ ሜትር እግል ልትሐረክ ዲበ ለኢቀድር መርሐለት ሰበት ገብአ፣ መጣልብ እንደ እንወዴ እሊ ዶር እብ ለገበይ እንደ ትመጡ ልኪትኩመ ቀጣሪ ለትትበህል መድረሰት ተ፣ እላመ ተመት ወነደቀት። ምናመ አደብ ጨናፍር ካልእ እብለ እብ ጉድ እደን አነብት ህሌነ ዮም ሰነት ካልኣይ ሰነተት እት ህሌት፣ ወመትሐት መራፊት ትትበህል እብሊ እንክር ምፍጋር ጸሓይ ከማን እትሊ ደዋይሕ ምኒነ ናይ 2 ኪሎ ሜትር ለገብእ፣ ዲብ ብድሩ ካልእ መድረሰት ክም አወላይት እምቡታም ህሌነ በህለት። አንሳሐት ገብአ ምን ገብእ፣ ማሸላ ለመስተውሰፍ ለከደማት እግል ኩለ ለመንጠቀት ምን ዐገት ዲብ ክብኩብ እስክ ምን ናቅፈ ለመጽእ ከደማት ካፊ ለተሀይብ መስተሽፈ ትትረከብ ዲበ። እት ኩሉ ክደማት እጅትማዕያት ልትወጀድ ለሀላ ክደማት እብ ቀሊል ለልትረኤ ኢኮን። መሰለን፣ እለን ዐዶታት እለን መብዝሐን ዲብ ኸጥ ማይ ጬዋቱ ለሀለያ። ሕኩመት ህኒ ማይ መሪር ማይ ጥዑም ባጽሕ እቡ ክምሰል ለልትበህል ጅህዳ ትወዴ ህሌት። ሸዐብ እለን እዳራት ደዋይሕ እለን ወምዴርያት እለን ማይ ጥዑም እግል ልስቴ ሄኒ ብዙሕ ትጅሀድ ህሌት። ዲብ ገሌ ዐዶታት ከዛናት ሻቄ ህሌት ወዲብ ገሌመ ዔማት ጥዑም ማይ እንዴ ወዴት ሻቄ ህሌት። እሊ ኩሉ እብ ሰብር ወከህሌብ እግል ንጋብሆ ወእብ ሰብር ወከህሌብ ሐቴ እዴ ሕኩመት ወሸዐብ እንዴ ገብአነ፣ እስክ ለእንባጽሐ ደረጀት ምስል ለሳድፈነ መታክል ሄኒ አድሕድ እንዴ ረፍዐነ ወዳፍዐነ ሄራርነ ዲብ ዐማር እግል ንዋሌ ሀለ እግልነ። ሳሕል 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 ሰፍለልና፣ ዕዛል ለዐለት እግል ሰውረትና፣ ተሃይ ሞት ለሰዴተና፣ ሕነ ናያ ወህተ ናይና፣ ሻመ ሳሕል። ላሊ ያላሌና፣ ላሌና ላሌ ላሌ፣ እግርና ነሓፍና፣ ሕጊ ሳሕል ግንዴ። ሳሕል፣ ሳሕል። ሕጊዩ ገለብ ዐለን እግል ሰውረታ። ሳሕል፣ ሳሕል። ወላ ሰናይ ተሐመጠኩም። ወዐገት የኒ ማሻአላ ተባረከላ፣ 1995 እስትብዲት። ወሸዐብ ለነብራ፣ 505020 ገብእ። ጋምጋም ናይ ትንፋስ በለና አዳም ለነብራ። ወበእይ ለሀላ እግለ ምን ጀሀት ናይ ምን ሙዲርየት ለገብእ አው ምና ደውለት ለገብእ እግለ ዮም ወለቡት ማሻአላህ ተባረከላ። ላኪን እብ ዔሮት እብ ጠገም ናይ ገበይ ስክል ወቀት ሀደሌና ብደሕ ካብ፣ አሉ ዋይደት ይሌትኒ። ላኪን ሊደው ግናመ እንፈቱ ይዐረው ብነ እምብለ ደውለትነ ሊኮን ምኒነ ግሰረው ይእምብል። ካልእ፣ መድረሰት እበ ጠገም ለሀለ ናየ ዕያደት እግል ትትአየድ ኢቀድረትነ። ምን መጢመ ለአዳም ዕያደት እነ ሰበት ኢራክበ ለአጀኒ ልሸተት ሀለ። ሰበት ልሸተት ለዕያደት ኢረኪበ ዕያደት። ዲብ እለ የኒ ብድሕ ትርኤ እንደ ህሌከ፣ ያኒ ሕማማት ሀላ፣ ካልእ ዮም ወለቡ ንቆሳት ሀላ። ንቆሳት ልቡ ሰበቱ ለሸዐብ ግልነት ከምከመት ሐታ ካነ ጃምዐ ክምስል ለአምሐብር ኢቃድራ። አልሙሁም፣ ለደውለትና ወዴ እግልነ ወኢትገስርኒ፣ ላኪን ኢዐሬት እብነ እምብል እሊኮን ሕነ፣ ተርከተነ ይእምብል። ሸዐብ የኒ ማሻአላህ ተባረከላህ፣ አልሙሁም፣ ሀላ ከም ሀለዮ፣ ላኪን እት ሐቲ አካን እብ ጠገም ናይ ማይ ወእብ ጠገም ናይ ዕያደት እት ሐቲ አካን ነትከምከም ምስል ግልስከን ሳሕል አሪድ ምሕርበት ሐብር አባይ ወዛሊ። ሳሕል አሪድ ምሕርበት ሐብር አባይ ወዛሊ። ኢትትሐለል ወኢትትሐጎ ግዳይ